ስብሐት ለአብ ወወልድ ወመንፈስ ቅዱስ። ዓለም። ወለዓለመ ዓለም። ነገሥተ ምድር ሰብሕዎ ለእግዚአብሔር። ወዘምሩ ለአምላክነ። ዘምሩ ለእግዚአብሔር ዘዐርገ ውስተ ሰማያት። ስምካ ዘይመውት ሕያው ዘይድቅስ ትጉህ እዩ ዘይደክም ፈጣሪ ኣብ ልዕሊ ኩሉ ስልጣን ዘሎካ ጐይታ ዘይትስወር ኣምላኽ ኢኻ። ንስምካ ከመስግኑን ክውድሱን ዝፈጠርካዮም ኣብ ሰማያትን ኣብ ምድርን ዘለዉ ኩሎም ናባኻ የንቃዕርሩ ኣለዉ። ዓለም ዝሓዝካ እግዚኣብሔር ኣምላኽና ንስኻ ኢኻ። ንበል። ኦ ኣምላኽና፣ ኣምላኽ ሓጎስን ኣምላኽ ደስታን ኢኻ። ነዞም ሓይሊ ምስጋናኻ ኣብ ዝሓድሮ ቤት መቕደስካ ካባኻ ስርየትን ህይወትን ክልምኑ ጻማኦም ዝመጹ ሰብኡትን ኣንስትን ባሮትካ ጸሎቶም ተቐበል። ኣበስኦም ሕደገሎም፣ ናብ ግብሪ ሓጢኣቶም ኣይትጠምት። ንስሓኦም ተቐበል፣ ጸሎቶም ከም ጥዑም መኣዛ ኣብ ቅድሜኻ ይብጻሕ። እወ፣ ኦ ጐይታናን ኣምላኽናን፣ ትርኢ እምበር ኣይትረኣን ኢኻ። ኦ መሓሪ፣ ጠምተና፣ ተመለሰና ኸኣ፣ ኣብዚ ዘሎ ዓለምን ኣብ ዝመጽእን ክንሰግደልካን ስምካ ብሕብረት ከነኽብርን ከነመስግነካን ክንውድሰካን ብሓደ ወድኻ ብእኡ ዘሎካ ምስጋናን ጽንዓትን ምስኡን ምስ መንፈስ ቅዱስን ሎምን ኩሉ ሳዕን ዘለዓለመ ዓለም። ኣሜን። በሰንበት ዐርገ ሐመረ ገሠጸ ባሕረ ወገሠጾሙ ለነፋሳት ወይቤሎሙ ኢትናፍቁ ወኢይምጻእ ኑፋቄ ውስተ ልብክሙ። በከመ ፈነወኒ አቡየ አነኒ እፌንወክሙ። ውስተ ቤተ አቡየ ብዙኅ ማኅደር ቦቱ ካዕበ እመጽእ ወእነሥአክሙ ከመ ተሀልዉ ምስሌየ በመንግሥተ አቡየ ዘበሰማያት። ዐርገ ሐመረ። ስብሐት ወይቤሎሙ ኢትናፍቁ ወይምጻእ ኑፋቄ ልብክሙ በከመ ወኒ አቡየ አነኒ እፌኑ ለክሙ በቤተ አቡየ ብዙኅ ማኅደር ቦቱ ካዕበ እመጽእ ወእነሥአክሙ ከመ ተሀልዉ ምስሌየ በመንግሥተ አቡየ ዘበሰማያት። ሃሌሉያ። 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 በሰንበት ዐርገ። በሰንበት አመ ረገሠጸ ባሕረ። አመ ረገሠጸ ባሕረ። ወጾሙ። ምስሌከ። ገሠጾ። ሃሌሉያ። አቡየ። በከመ መንግሥተ አቡየ። እሺ፣ አፈወርቅ። ሰማያት በመንግሥተ አቡየ ዘበሰማያት። ከመ ተኀልዉ ከመ ተኀልዉ መንግሥተ አቡየ ዘበሰማያት በመንግሥተ አቡየ ዘበሰማያት። በመንግሥተ አቡየ ዘበሰማያት በመንግሥተ አቡየ ዘበሰማያት በመንግሥተ አቡየ ዘበሰማያት በመንግሥተ አቡየ ዘበሰማያት። ከመ ራብዓይ። አቡየ ዘበሰማያት በመንግሥተ አቡየ ዘበሰማያት። ከመ በመንግሥተ አቡየ ዘበሰማያት። በመንግሥተ አቡየ ዘበሰማያት። በመንግሥተ አቡየ ዘበሰማያት። በመንግሥተ አቡየ ዘበሰማያት። ከመ በመንግሥተ አቡየ ዘበሰማያት። በመንግሥተ አቡየ ዘበሰማያት። በመንግሥተ አቡየ ዘበሰማያት። በመንግሥተ አቡየ ከመ ከመ ተኀልዉ በመንግሥተ አቡየ ዘበሰማያት። በመንግሥተ አቡየ ዘበሰማያት። በመንግሥተ አቡየ ዘበሰማያት። በመንግሥተ አቡየ ዘበሰማያት ከመ ተሀልዉ ምስሌየ፣ ከመ ተሀልዉ ምስሌየ፣ ከመ ተሀልዉ ምስሌየ በመንግሥተ አቡየ ዘበሰማያት፣ በመንግሥተ አቡየ ዘበሰማያት፣ በመንግሥተ አቡየ ዘበሰማያት፣ በመንግሥተ አቡየ ዘበሰማያት ከመ ተሀልዉ፣ ከመ ተሀልዉ ምስሌየ፣ ከመ ተሀልዉ ምስሌየ፣ ከመ ተሀልዉ ምስሌየ በመንግሥተ አቡየ ዘበሰማያት፣ በመንግሥተ አቡየ ዘበሰማያት፣ በመንግሥተ አቡየ ዘበሰማያት፣ በመንግሥተ አቡየ ዘበሰማያት። ካዕበ እመጽእ። ሀልዉ ምስሌየ በመንግሥተ አቡየ ዘበሰማያት። ተሣሃልከ እግዚኦ ምድረከ ሃሌሉያ። ወልድ እኁየ ውእቱ ፍቁርየ ውእቱ ተንሥአ እሙታን ገብረ ሰላመ ለኵሉ ዓለም። ዐርገ በስብሐት ውስተ ሰማያት ሎቱ ስብሐት። ለዘቀደሳ ለሰንበት። ተሣሃልከ እግዚኦ ምድረከ። ሃሌሉያ። ወልድ ውእቱ ውእቱ ተንሥአ እሙታን ገብረ ሰላመ ለኵሉ ዓለም። ዐርገ በስብሐት ውስተ ሰማያት ሎቱ ስብሐት። ለዘቀደሳ ለሰንበት። Get the ጸናጽል, please. Come on, get the ጸናጽል. ጽቡቕ። ጽቡቕ ክሳይ ገይርኩም ኣለኹም። እወ፣ እወ። ስማዕኒ። ወዲኹም ዲኹም? ወይ ጽቡቕ። በሉ እምበኣር ናብ ክሳይና ክንከይድ። ሕራይ። ናብ ቅዳሴና ንእቶ። ንዑ በሉ፣ ንዑ። ሃሌ፣ እንታይ ኢኹም ትብሉ? ኣብኡ ናቲ ጥራሕ ነብጽሖ። ሕራይ። ኣይበሎምን፣ ኣይበሎምን፣ ኣይበሎምን። ሃሌሉያ።